ଶ୍ୱଶୁର ଘରେ ନିଆଁ ଲଗାଇଦେଲା ଜ୍ୱାଇଁ। ରାତି ଅଧରେ ଜ୍ୱାଇଁ କରିଦେଲା ସବୁ ଛାରଖାର। ଶ୍ୱଶୁର ଘର ଲୋକେ ହୋଇପଡ଼ିଲେ ଅସହାୟ। ରାତି ଅଧରେ ଶ୍ୱଶୁର ଘରେ ନିଆଁ ଲଗାଇ ତାଣ୍ଡବ କଲା ଜ୍ୱାଇଁ। ନିଆଁ ଲଗାଇ ଜିନିଷ ପୋଡ଼ିବା ସହିତ ଜ୍ୱାଇଁର କାଣ୍ଡ ପକାଇଦେଲା ଚହଳ। କଳାହାଣ୍ଡି ଜିଲ୍ଲା କୋକସରା ବ୍ଲକ ଆମପାଣି ଥାନା କାଉଡୋଳା ଗ୍ରାମରେ ବିଳମ୍ବିତ ରାତିରେ ଜ୍ୱାଇଁଙ୍କ ଉନ୍ମତ୍ତ କାଣ୍ଡ। ଶ୍ୱଶୁର ଘର ବାଇକକୁ ପୋଡ଼ି ଦେଇଥିବା ଅଭିଯୋଗ ସାମ୍ନାକୁ ଆସିଛି। ଏନେଇ ଝିଅ ସହ ଝିଅଙ୍କ ପରିବାର ଆମପାଣି ଥାନାର ଦ୍ୱାରସ୍ଥ ହୋଇଛନ୍ତି। ମିଳିଥିବା ସୂଚନା ଅନୁଯାୟୀ, କଉଡୋଳା ଗ୍ରାମର ନାରାୟଣ ଧଙ୍ଗଡା ମାଝୀଙ୍କ ଝିଅ ଲିପିଙ୍କୁ ଝାରକୁଣ୍ଡାମାଳ ଗ୍ରାମର ରତ୍ନାକର ସରାପ ପ୍ରେମ ବିବାହ କରି ନେଇଥିଲା। ଅମାନୁଷିକ ନିର୍ଯାତନା ଦେବାରୁ ଝିଅ ବାପଘରକୁ ଚାଲି ଆସିଥିଲା। ଏହାକୁ ନେଇ ଶନିବାର ବିଳମ୍ବିତ ରାତିରେ ଆସି ଘରେ ନିଆଁ ଲଗାଇ ଅସଫଳ ହେବାରୁ ରାଗରେ ଘର ସାମ୍ନାରେ ଥିବା ଏକ ବାଇକରେ ପେଟ୍ରୋଲ ଢାଳି ନିଆଁ ଲଗାଇ ଦେବାରୁ ବାଇକଟି ସମ୍ପୂର୍ଣ୍ଣ ଜଳିଯାଇଛି। ଏ ଘଟଣା ଘଟିବା ପରେ ଝିଅଙ୍କ ପରିବାର ଓ ପଡ଼ାବାସୀ ଭୟରେ ରହୁଥିବା ଅଭିଯୋଗ କରିଛନ୍ତି। ଏନେଇ ରବିବାର ସକାଳେ ଝିଅଙ୍କ ପରିବାର ନ୍ୟାୟ ପ୍ରଦାନ ପାଇଁ ଆମପାଣି ଥାନାର ଦ୍ୱାରସ୍ଥ ହୋଇଥିବା ଜଣାପଡ଼ିଛି। ଝାରକୁଣ୍ଡାମାଳର ପୁଅ ସେ ରତ୍ନାକର ସର ତାର୍ ନାଁ। ସେ ଆସିଥିଲା, 2017 ଆଡ଼େ ଆସିଥିଲା। ବେଲେ ସେ ଧମକ ଦେଇଥିଲା ମୋବାଇଲରେ, ଆଉ ନିକେ ମୁଇଁ ଆସ୍ଲା ଦିନ ବି କହିଥିଲା, ମୁଇଁ ପଲେଇ ଆସ୍ଲି ବସିକିନା ଗାଁରୁ ଲୁକିକିନା। ତ ଆସ୍ଲା, ଆମ ଘରକେ ପୋଡ଼ବା କଥା, ବାକି ବାହାରେ ଗାଡ଼ି ଥିଲା, ଆମ କାକା ଘର ଗାଡ଼ି, ମଝିଆ କାକା ଘର ଗାଡ଼ି। ତ ସେ ଗାଡ଼ି ଭିତରେ ଫାଇଦା ଉଠେଇକିନା ସେ ଗାଡ଼ିରେ ପେଟ୍ରୋଲ ଜାଲିକିନା, ପେଟ୍ରୋଲ ପକେଇକିନା, ମାଚିସ୍ ଲଗେଇକିନା ସେ ଫେରାର ଅଛି। ଫିର୍ ବି ଏବେ ଆର୍ ଧମକି ଦେଇଛେ, ଇଟା ଟ୍ରେଲରରେ ଆଗକେ ପିକ୍ଚର ବାକି ଅଛେ, ଆମର ଫୋନ୍ କରିକିନା ଫିର୍ କେନ୍ତା ସାହସ ନା ଫୋନ୍ କରିକିନା ଧମକି ଦଉଛେ। ଥାନା ବାଲେ ଇନକ୍ୱାରି କରି ଆସନ୍, ତାପରେ ପିଲାକେ ଦେଖମୁ ବୋଲି କହିଥିଲେ। ଇନଭେଷ୍ଟିଗେସନ କଲା ପରେ ଏକା ତାର୍ ଏଇଟା ଷ୍ଟେପ୍ ନେମୁ ବୋଲି କହିଲେ। ବର୍ତ୍ତମାନ ଆପଣ କାଣା ଚାହୁଁଛନ୍? କିଛି ନି ଚାହିଁବାର ଆଜ୍ଞା। ତାକେ ଖାଲି ଧରାଯାଉ ଆର୍ ଆଜୀବନ କାରାଦଣ୍ଡ ହଉ, ତା ଛଡ଼ା କିଛି ନି। ବ୍ଲାକମେଲ କଲା। ମୋର୍ ଝିଅ 8 ମାସ୍ ଥିଲା କର୍ମ ହେଇକରି। ଝିଅକେ କାନ୍ତା କରି କରି ଦେଲା, ପଲେଇ ଗଲା। ଅର୍ଦ୍ଧ କାଷ୍ଟ ପୁଅ। କେନ୍ ଗାଁ ଏଟା ପିଲା? ଝାରକୁଣ୍ଡାମାଲ। ତାର୍ ନାଁ କାଣା କି? ରତ୍ନାକର ସରାବୁ। ତ କାଣା କଲା ନେଲା ରେ? ନେଲା, ମେଜି ବନେଇବି ବେଲା। ଆରି ମୋର୍ ଝିଅକେ କେତେ ମାସ୍ ଭଲ୍ କରି ରଖଲା, ଛୁଆ ଗୁଟେ ବି ଫେର୍ ହେଲା। ଏତ୍କି ବେଲେ ଭଲ୍ ଘଟଣା ନି ଏମିତି ଥିଲା। ତାର୍ପରେ ନିକେ ମାରପିଟ୍, ଅଲଗା ଅଲଗା ଲୋକର୍ ସାଙ୍ଗେ ଯୋଉଟେ ଯୋଉଟେ କରି ଖରାପ୍ ବ୍ୟବହାର୍ କରୁଛୁ ବୋଲୁଛେ, ଆର୍ ଲୋକର୍ ସାଙ୍ଗେ ହିଂସଲା ଭେଦ୍ କରି କରି ମୋର୍ ଝିଅକେ ବାନ୍ଧି କରି ମାରପିଟ୍ କରୁଛେ। ତାପରେ ହେତି ତ ରଖେ ନି ଦେବାର୍ ଭଲ୍ କରି। ମୁଇଁ ପଇସା ପତର୍ ଆରି ତାରି କୌଣସି ଜିନିଷ୍ ମୋର୍ ଝି ଭଲ୍ କରି ରହୁ ହେଲେ ବୋଲି ମୁଇଁ ସାହସ୍ କରୁଥିଲି। ତେନେ ସେ ନିଜେ ଆନିକରି ଛାଡ଼ି ଦଉଛେ। ମୋର୍ ଘରେ ଆସ୍ଲେ ମାଗି ଯାଚି ବି ଖାଏବା, କେଁ ଲାଗୁନି, ମୋର୍ ଜୀବନ୍ ଥିବା ପତେ ଥିବା। ତାପରେ ସେ ଆସୁଛେ, ଏନେ ଆମ୍ବୁଲାନ୍ସ ପଠଉଛେ, ଚୁଆନେ ବିଷ୍ ଦେବି ବୋଲୁଛେ, ଘରକେ ପୋଡ଼ା ଦେବି ବୋଲିକରି ଆଜ୍ଞା କହିଥିଲା। ସେ ପରେ ଯେନ୍ତା କହିଲା ଆଜ୍ଞା, ହେନ୍ତା ଘରକେ ଆସିକରି ପୋଡ଼ାବାର୍ କଥା। ଆକ୍ଚୁଆଲି ଗାଡ଼ି ଗୋଟେ ମୋର୍ ଦିଅର୍ ଘରେ ରଖିଥିଲା, ସେ ଗାଡ଼ିକେ ଦେଖଲା, ଗାଡ଼ି ନେ ପେଟ୍ରୋଲ ଢାଲି କରି ମାଚିସ୍ ମାରି କରି ପଲେଇ ଗଲା। ଦେଖମା ବେଲେ, ଆସ୍ମୁ ଇନକ୍ୱାରି କର୍ମୁ ବୋଲିକରି କହିଲା ଆଜ୍ଞା। ଉପରକେ ଉଠେମୁ ତ ବୋଲୁଛନ୍ ଆଜ୍ଞା, ଧର୍ମୁ ଆମେ, କେତେ ଦୂର୍ ଯାଇଛେ ପିଲା, ଆମେ ଧର୍ମୁ ବୋଲିକରି ଦେଖେମୁ ବୋଲି କହୁଛନ୍। କଳାହାଣ୍ଡିରୁ ରଥୁରାମ ବାଗଙ୍କ ସହ ବିଷ୍ଣୁଚରଣ ସ୍ୱାଇଁଙ୍କ ରିପୋର୍ଟ, ନିରପେକ୍ଷ।